ကျူးကရဲ့လမ်းကြီးကြီးကိုဘယ်လိုများနောက်တုန်းကကျုံးခဲ့ဆုံးခဲ့ပြီးဒီကာလနေခဲ့ရတယ်ဆိုတာကိုသတိထားပြီးဒီကာလနားထောင်ပါဦးခုလာခဲ့ရတယ်ဘုရားကလည်းဘုရားကူးပြီးဒီကာလလာခဲ့ရတာကအဲသုတိပြီးတော့သေရာပြီးပြည့်ပြည့်ရေပြည့်ရေပြီးဟိုရကနာနာရကသေရာကနေပြီးဒီကာလပြည့်ပြည့်ပြန်နေရ ไอ้แก่ตัวเนี่ยแหละอุตส่าห์กูดิโลซั่นแหละปิติกาละตวาดากูตันตระหลุพอดีโหมัดทันจังสุติปิปริตติมะลาวครับปริตติปิแล้วบาลาบาไล่โอราลาเวโอราลาปิบาลาบาไล่นาราลาเวเนาะนาราลาปิแล้วปิติกาละไม่พอไม่อยากได้บาลาบาไล่ ပရိသေလာတယ်ဆိုတာသင်ရှားပါဗျာအဲ့ဒီလိုဆက်လက်ပြီးဒီကလာသွားနေတာကိုတံ္ဍရာကြီးလို့ခေါ်တယ်သဘောကျကြလဲဆက်လက်သွားနေတာဘာခေါ်ကြလဲတံ္ဍရာလို့ခေါ်တယ်လို့မှတ်ထားပါနော်အဲ့ဒီလိုတံ္ဍရာကြီးတဲ့မှာသွားလာနေတော့ကိုအန္တရာယ်ကင်းပေးကင်းလာလို့မေးတဲ့အခါကြားလိုက်ရှင်းဖြင့် ခဏခဏသေဘောဝင်ပြီးဒီကလာနေခဲ့ရတာတွေကလည်းအချင်းရှားဖြစ်နေတယ်နော်အဲ့ဒီသေဘောဝင်ရတဲ့ဥစ္စာကလည်းတန်ត្រာဆိုတဲ့ဥစ္စာဒီအာရမကဓမ္မတွေမှတ်ကြကရေပင်လေကြီးနဲ့သူတာကိုတန်ត្រာလို့ခေါ်တယ်ရေပင်လေကြီးနဲ့သူတာဘာခေါ်ကြလဲဒါဖြင့်ဒီဘက်ကရေပင်လေမှတ်လိုက်တာပေါ့ ရေပင်လေမှပေးဒီကလာထားလိုက်ကြပေါ့အဲ့ဒီရေပင်လေဤဟူသောတံ္ဍရာကြီးတဲ့မှာဒီတံ္ဍရာရေပင်လေတံ္ဍရာကြီးတဲ့မှာဝဲဆိုတာလည်းရှိသေးတယ်လို့မှတ်ရပါဘူးဒီဘက်ကတင်းနံပတ်ကတံ္ဍရာကြီးလေပတ်နေရတဲ့တံ္ဍရာကြီးသုတိပရိသေခဏခဏပြောင်းနေရတဲ့တံ္ဍရာကြီးသုတိပရိသေအိုနာသေးဒီလိုသွားနေရတာကြီးကတံ္ဍရာရေပင်ကြီးလို့မှတ်လိုက်တာ အဲ့ဒီသံဃာရေပင်ကြီးမှာဘာရှိပါလိမ့်တော့မဲလို့ရှိရင်ရေပင်ရှိရင်ဝေဟောကရှိရတော့မယ်။ဒီဘက်ကဝေဟောကလို့မှတ်တာပေါ့။ဒီကသံဃာရေပင်တင့်နံပါတ်ကဘာပါလိမ့်။နှစ်နံပါတ်ကဝေဟောက။ဝေဟောကလို့မှတ်ထားစမ်းပါ။တင့်နံပါတ်ကဘာပါလိမ့်။အင်းနှစ်နံပါတ်ကဘာပါလိမ့်။ဝေဟောကရှိလို့ရှိရင်ဖြင့်ရေတွေကလည်း ဝေဟောကဆိုတာရေတွေပြတာဖြစ်နေသောကြောင့်ရေထဲမှာငါးလိမ်မကန်းနေရှိလိမ့်မယ်ဆိုတာလဲဒကာရမတွေသင်ရှားဖို့ဗျာမှန်ပါပါဒီဘက်ကငါးလိမ်မကန်းနေလို့မှတ်တာပေါ့ဗျာသဘောကျလားမှန်ပါတင်နံပါတ်ကရေပြန်သံဃာကြီးနှစ်နံပါတ်ကဝေဟောကကြီးသုံးနံပါတ်ကငါးလိမ်မကန်းနေလေးနံပါတ်တွေကလည်းသင်ဒကာရမတွေဒီကဒိုင်းနဲ့လေးနံပါတ်က လိုင်းတဘူးတွေလို့မှတ်ထားကြပါဘာကောင်းပြီတဲ့နံပါတ်ကသံဃာရေပင်ကြီးရှင်းသွားပြီနှစ်နံပါတ်ကဝေဟောကကြီးအဲသုံးနံပါတ်ကသံဃာရေပင်ကြီးငါးလိမ်မကန်းနဲ့လေးနံပါတ်ကလိုင်းတဘူးတွေလို့ဦးလာဘူးလို့ဒကာသိုက်တို့မှတ်ထားကြပါဘာကောင်းပြီဒါရေပင်ကြီးအင်္ဂါတွေပဲရေပင်ကြီးတဲ့ရေပင်ကြီးရှိလို့ရှင်းဖြင့် ဘုရားကြတဲ့နောက်ကသုံးမျိုးပါရှင်းမြဲကြံတာပဲဆိုတာမှားတယ်နော်အဲ့တော့ဒီဓမ္မတွေဒီကားလို့ဆိုလို့ရှိရင်ဖြင့်လူနာပြန်မှာသတ္တရာသတ္တဝါရင်းသောခန္ဓာကိုယ်တွေဆက်နေတဲ့သံဃာကြီးတွေမှာရှောက်ပြီးဒီကလာလာတဲ့ခါကြလို့ရှိရင်ဖြင့်လူဘဝနတ်ဘဝဆိုတဲ့သံဃာကြီးတွေထဲမှာသံဃာရေပင်ကြီးရှောက်လာတဲ့ခါကြလို့ရှိရင်ဖြင့် လေသင်္ဘောတွေနဲ့တူတဲ့ခန္ဓာကိုယ်တွေဟာလေသင်္ဘောတွေနဲ့တူတဲ့ခန္ဓာကိုယ်တွေကသံဃာရေပင်ကြီးလျှောက်လာတယ်ဆိုလို့ရှိရင်ဖြင့်ဒီဘက်ကဝေဟောကဆိုတာနဲ့တော့ဖြင့်တွေ့ပါဝေဟောကနဲ့တွေ့လို့ရှိရင်ဖြင့်ဓမ္မတို့ဒီကားလို့ဆိုလို့ရှိရင်ဖြင့်ဝေထဲမှာဒုက္ခမြုခာမတွားရဘူးလား
ทุกข์ก็ว่าแล้วนึกตัวได้ขาจ๋าง้าเลยไม่กันดิอสาริก็ไม่ผิดดิใช่ครับดิง้าเลยไม่กันดิอสาริก็แล้วเบิ่นแล้วจังเพียบาเลยไม่แลเลยไม่รู้สิ่งจริงการมารู้ไล่เกยเดดีก็ไล่นุ่มนี้ดิก็ผีนี้จะลาไปชมอ่ะจริงเนี่ยคนนึงก็เวรนี่ก็เลยปิ้นทางเวรนี่ก็ปิ้นทางไปตอนนี้ที่จะสู้อยู่ตัวได้ขาจ๋าเลยสิ่งจริง อะไรไม่กันเลยสามเสียไปเสียไปตบเจ้าอ๋อถ้าเช่นนี้ก็ธรรมะตั้งแต่ขี้เดียวเสียอะไรดีดีกว่าเจ้านามะตั้งแต่ยืนเนี่ยชอบยืนเนี่ยเลยปกติเวลาเลยด้วยมาเลยไล่ยูเนี่ยเหรอไล่ไม่กันเลยสาวเฮ้ดาบินเฮ้บัวชอบชอบดีเต็มด้วยอ่ะใช่เจ้าเด็กธรรมะ ဒီကလူဘဝနတ်ဘဝဆိုတာကြီးကသံဃာကျင်လင်းနေတဲ့ခန္ဓာယနာဓာတ်တို့မပြတ်ကျင်လင်းရသံဃာဆိုတာမှတ်မိကြအဲ့ဒီသံဃာရမနေတဲ့ပုဂ္ဂိုလ်ဒီကလည်းရှင်မရဏဆိုတဲ့ဝဲတော့ရှင်လူတွေအစုတ်ခံရမှာဝဲစုတ်ပြီးရှင်မပြီးဒီပုဂ္ဂိုလ်ပါသွားလို့ရှင်ဖြင့်96ပါးဒီဥဒ္ဒယောဂဝေဒနာတွေနဲ့တူတဲ့၅လိမ္မာန်တွေအစံပြတ်ပါ အစာပြရတဲ့ခါကျလို့ရှင်ဖြင့်ဆိုင်းတဲ့ဘုရားတွေကလည်းများတဲ့အသေးရောက်လာတော့အစာပြရများတော့လဲအသေးကောင်းပြရများတော့လဲလိုင်းစီမန္တလို့ခံပြီးငါးဆွဲတယ်လို့ပါရလဲဥမ္မေဆိုတဲ့အသေးပဲကလည်းရှင်းရှင်းပါမရှင်းပဲဘူးလားရှင်းပါဩော်ဒါဖြင့်တို့တံမြတ်ခရီးတယ်ဒီတံမြတ်ရည်ပင်ကြီးကလျှောက်ပြီးဒီကလည်းသုတိပရိသေတွေနဲ့ လာခဲ့ရတာဒီတို့ဗေမျာရောက်ပါလိမ့်မတော့မေးတော့တံမြတ်ခရီးတယ်သေသိမ်းမောင်းနဲ့ဒီတဲ့ပုဂ္ဂိုလ်ဒီမရဏဆိုတဲ့ဝဲတဲ့မှာအစုတ်ခံရတာကြီးပဲမှန်ပါဘူးအစုတ်ခံရလို့ရှိရင်ငါးလိမ်ငါးလိမ်ဤစာကိုကြည့်ရပါဘူးလိုင်းဘိုးတွေကငါးလိမ်ငါးလိမ်ဤစာဖြစ်တဲ့တရားကြီးကိုဟိုလိမ့်ဒီလိမ့်ဖြစ်အောင်မလုပ်ဘူးဒါပြန်ငါတို့နောက်တုန်းကနေခဲ့ရတာဒီတံမြတ်ခရီးတယ်ဟာဘယ
ยังคุยกับเรามาเลยที่ตอนนี้ขยี้แต่พี่ไปกับเราเนี่ยเขาจะเวลาตัวจะมาไปเรื่องนู้นไม่รู้สิ่งเช่นคุยกับเรามาเลยไม่พูดไม่อยากได้ยังไว้ทุกขันยังไม่มรณะไว้ทุกขันยังไม่ขันยังเลยมรณะไว้ทุกขันยังไม่ขันยังเลยมรณะไว้ทุกขันยังไม่ขันยังเลยลาลุไม่ได้สิ่งเช่นมรณะไว้ทุกขันยังเลยปุ๊กปุ๊กฟูดีมางานอะไรไม่กันอีสักกูจะชอบไปยกับวันนั้นเลยชอบไปว่าไปกองเชียร์ ทุกอย่างเป็นอย่างพี่อาบาลีมันต้องสู้ไลน์บุรีกับจีเจ้าจังกูก็เลยกูก็ขับไปเองก็ลงกูเขยันเนี่ยตัวเจ้าเนี่ยนั่นเลยมันกันดูแต่เจ้าสาวเนี่ยจริงๆในเนี่ยเดียวดูดีกันเลยสุดที่เห็นเป็นแบบว่าไลน์บุรีมาไม่เจ้าเก็บกูเสียเลยตัวเจ้าไลน์บุรีก็เลยขณะกูยิ่งกูเล่นกับลูกกับพี่อ่ะลูก เวลาชาวบ้านเราเวลาอะไรกันนี่เสียสายจะต้องจับบริการเวลาเนื้อว่าตัวเจ้าแล้วเป็นอะไรมาเลยที่จะจุดขนาดอะไรนั่นจะดูเนี่ยมาเปลี่ยนลีบีเรื่องเรนี่เลยโอไลน์อะไรเดี๋ยวเรื่องเรนี่เลยโอไลน์อะไรเดี๋ยวที่ต้องการเรื่องชาวเนี่ยอะไรที่ที่เวลาที่งานเรื่องการนี้ซะที่ไลน์บุรุษที่มันรู้ขยับบุคคลมาเชื่อไป ถ้าเป็นนักดงงานนี่ก็เรียกเชี่ยอาการอะไรที่บ้าบล่ะที่บ้าถ้าเป็นที่ทำงานมาเปียกด้วยกันแล้วไปลงที่เวรเนี่ยที่บ่เวียนถึงอะไรก็ยังจะเสียถึงไลน์บุรุษเล่นหรือขยันเลยไม่ขยันเลยถ้าเป็นการทำงานต้องมีอาสักขั้นตัดเดอลูกลูกบาร์สุราปุ่นยังก็ติดตัว มาลูกตัวบาวิสุรเชนตอนนี้ขยี้เดือดเชนดีเว้ยดีงานเองกันยิ่งสายดีไลน์บุรุษที่ไหนมุกลูกกูเรื่องจะขยันเองไปสุราเชนยี่ยี่เล็กมาลูกเอลูกมาเลยจังเจนับเจนับนักชาดีลูกเว้ยตอนนี้เลี้ยงเดือดเชนตอนนี้เรื่องขยี้ชอบเชนเดือดเชนเจน ตอนนั้นเราเยี่ยมมาเต็มบ่สุดเลยขนาดกูยินเนี่ยล้วนยันเดียวเลยเช่นเช่นดีเวลเลยล้มมาพูดดีงานเองไรก็ใช่ก็ดีไลน์เลยด้วยที่ยังมุกก็ได้เช่นการมาเราดูงานนี้ก็ได้ในกาวนี้สูรุดเป็นตัวเดียวจะอยากคุ
ญาณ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 
ตังราวินเยยี้เดมาละคันนากูยอติ้นบ่จีน่ะม้องเนี่ยเวรี่ก็เลยตะมุบเนี่ยตังราชื่อนี่ซะจังเวก็เลยสุบมาเลยสุบไปอูล่ะเป็นแล้วเวสุดายุสนา 90 ไล่เฉยๆคันไปกะล่ะเนี่ยต่อจากตอบีตันบีสุดะสิทธิ์ยะคุเนี่ยมวยจะบาบะละมวยอ่ะมั้ยตอบีตันบีที่ล้ําเนี่ยไม่ชอบต่อบากูตันเนี่ยก็ผัดป่าတော့ไปสุดะสิทธิ์มวยจะบาสุดะทุไต่ต้นมาเลยอารมณ์ญาธรรมนี่ตันเนี่ยบาลุโพตื่นมาเลย ဖြတ်ဖို့တင်တယ်ဆိုတာဒီလိုရှင်တွေဘက်ကကိုကျင်တော့ဗလားဒါဖြင့်သံဃာဖြတ်ခြင်းလို့ရှင်သံဃာဖြတ်ဆိုတဲ့တရားဒီမဲ့ရမှာပြတ်သံဃာဖြတ်ဆိုတာဒီဘာရမှာပြတ်ပါလဲမဲ့မရလို့ရှင်မရဆိုတာဒီသစ္စာသိမှာမဖြစ်သစ္စာမသိသစ္စာမသိကောင်းပြီဒါဖြင့်ဘုန်းကြီးတို့ဓမ္မတွေ သစ္စာသိအောင်ပြိဿသမုပ္ပါပြကြစို့တဲ့ဓမ္မရှင်နေတိုင်းနာပြိကာလနေရတယ်တွေ့ဒီဘက်ကနှစ်ခုချထားတယ်ဓမ္မရှင်မြင်တဲ့မြင်ရတဲ့ပုဂ္ဂိုလ်မြင်ရပါလိမ့်မယ်နောက်တဲ့ကြီးကြီးပြမယ်ခုတော့ခတ်သေးသေးဖြစ်နေသေးတယ်ဒီနှစ်ခုကဘာပါလဲမနေ့ကဆရာနဲ့မရဏဩော်မြန်မာလူပြန်တော့ โอ้มุเนี่ยเตมุญาณมาลุญาณไอ้เจ้าโอ้มุเนี่ยเตมุเอ๊ะดึกาธรรมฤยะคุดึกาธรรมฤมาดิอตวมาดินะคุရှိပါသလားလို့မေးလိုက်ရှိပါပါဩော်ဒါဖြင့်โอ้มุလည်းရှိသနော်เตมุရှိပါပါအင်းရှိဘယ်မှာရှိပါလဲดึกาธรรมฤเตเตชาชาမှတ်ပါဘယ်မှာရှိပါလဲ ဟုတ်တယ်တရားသိတူလာဘူးတော့ဟုတ်တယ်ခန္ဓာထဲမှာရှိတယ်ဆိုတာဟုတ်ဒါကြောင့်မနေ့ကပြောခဲ့ရတယ်တပြန်နေ့ကလည်းပြောခဲ့ရတယ်ခန္ဓာကိုယ်ထဲမှာတေဇောဆိုတဲ့အပူဓာတ်ကလေးမရှိဘူးရှိပါပါအပူဓာတ်တွေတရားဓမ္မတွေသူနဲ့စွန့်နေတာတွေအကုန်လောင်ကျွမ်းအောင်လုပ်ပါဒါပြန်လောင်ကျွမ်းလို့ရှိရင်ပြန်အရင်မူတွေပြောက်အောင်ပါပဲနောက်မူသက်ပေါ်ရမယ်ဆိုတာမသေးကြဘူးလားသေးပါပါဒါကြောင့် တေဇောလေးဝင်ထဲမှာရှိတဲ့မိဒ္ဓတွေဒကာရမတွေကိုမူပြောင်းပြိုတဲ့အမှုတွေပြောင်းအိုတဲ့အမှုရာတွေပေါ်ပေါက်အောင်လှုပ်တော့ကြစရာတပည့်ကြစရာဒီကားလေးဆိုလို့ရှိရင်စရာကိုလက်တယ်ကောက်ခဲ့ပြီရှိတော့တေဇောကောက်ပါဝါမိဒ္ဓကိုကောက်ပါလို့သတိပြလိုက်ပါလေတပည့်ကြဟုတ်လားစရာလက်တယ်ကောက်တော့ เตโซสรปิฎกกောက်อ่ะอุลาบุรุหลูเดรงอ่ะยกกระเดชีเดไม่ใช่ครับสกาไตโตไม่ใช่ครับเอออารมณ์ญาธรรมฤชีเดไม่ใช่ครับเอ็งบรรลุหลองลุตะหลอกตองมาหญ้วนๆ6ขั้นลาบาเลยมั้ยเลยสรแล้วเมฆก็ทุบจีซ้ําบ่ไม่ใช่ครับถ้าเพียงอูอ๋องลุเตเตียวนเนี่ยมาชื่อนี่เด้ครับควายลุควายลุอย่าบาล่ะครับขันธ์ไม่ใช่ยังก็อย่ามาเว้ยครับขันธ์ใช่นี่ ဒါဖြင့်ဓမ္မတွေခန္ဓာရှိနေတဲ့ဘာခန္ဓာဖြစ်ရပါလိမ့်ရှင်ဖြင့်တေဇောအလောင်းခံရပါလိမ့်ဝါအိုရပါလိမ့်ပါသွားရှင်းကြရှင်းပါခန္ဓာရဲ့အိုရတဲ့တရားရှိတယ်ဆိုတာပေါ်ကြပေါ်ပါဘူးအရင်ကဓမ္မတွေကသိပါရဲ့ကျုပ်တော့အိုပြီအိုပြီဘယ်လိုလုပ်လို့အိုတယ်ဆိုတဲ့လက်တယ်မချတာဘူးအခုတော့လက်တယ်တွေ့ပါဟုတ်လားတွေ့ပါပါဘာပါလိမ့်ဓမ္မတွေတေဇောဆိုတာ အဲ့ဒီတေဇောဒီဓမ္မတွေကိုတရားလုံးနေတာအိုအောင်လုံးနေတာဟာဘယ်အချိန်ကာလပါလိမ့်မလို့လို့မေခွန်းထုတ်လို့ရှိရင်အချိန်တိုင်းပဲခရရှင်းမလားရှင်းပါဘယ်အချိန်မှလဲအချိန်တိုင်းလုံးနေတယ်ဆိုတာဓမ္မတွေညင်းဆောင်လို့လူသေးလားဩော်ဒါဖြင့်ဘာဘုရားရရသူပါပါပဲပါပါ
Gadai. Babu ayaya nauka dekarama de. Didi ropa me paula. Dapien dekarama ru. Bebua kaumba malaysura mea. Masin zane. Bebua kaumba malaysura benerum. Ayanonga madilu sinsaja. Eh lupua de nabua kaumala. Nabua de jamabua kaumala. Sobe gara ula budu sinsam bicha. Ari tiro lang hubu, mati degeng unga ropien. Da lude nak dore, nak de jama dore surabu senja jen, senja ja ma bawe. Tuto guci ma pien. Sina tiro yang lude tiro bu, kerana mari caja nana tiri tuwe, wewa yau yau. O ang lupa parah ibe. Siapa? Siapa? Wewa yau yau, o ang lupa tiro apa nado? Paraja, yuk malam paraja, nama malam paraja itu sumber dari cari korok. Kau ni ramai negara malu, u awak ni lupa telah sura, bi awak ni tisu. Wajar. Bi awak lupa. Macam ni, lude sanji negara malu, itu apa sura? Tisu masih dana, tisu kakke. Menurut kita ni kan, nasumi langi langbi di kala, bila mai sura, tisu le. Pati tu yang tengah ayam, kerana mana ni lah lompinya. Dia ada. Eh, hari baru balik, mereka orang mereka pati alat tisu. Uang lupa. Siapa? Siapa? Pati. Tapi kerana mana tu, uang tisu ni nak kudi kalau sebesi ni, kerana mana tu, hanya kerja ada buku tisu ke pati tu lagi terjauh. ที่เดียวนี่ก็เลยเช่นขมิ้นรู้ยันดูจีดงเวสุระมัชชะชาบะที่เจ้าอาบาบาลีที่เจ้ามาบาเป็นเนี่ยเลยการะมาเรนิรุมชิบชีวิอันเดียวละอวังเดียวลุกยันเดมาชีวิอันเดียวละตุกตันปัวชีวิอันเดียวละอวังเดียวลุกแต่ยังตรงนี้ตรงนี้อะไรปัว ว่าจะอย่างไรว่าแล้วจึงเนี่ยว่าเลยถ้าอย่างสราบิทุกข์เดชสันสุรอเพื่อกุมยันยาดีที่สุรอะไรไม่เอาพยาเลยพยาเก่งกุรุงอาจารย์เนี่ยจะลงนี่เลยใครจะรักษาหน้ากันเช่นพยาอีริทุนเลยเป็นเหมือนยังบอกเลยเนี่ยเลยจะรักเจ็บปีกอะไรเนี่ยว่าบอกแล้วพยาสุรอสราบมีสราณะดีตัวกว่า พยายามลงเงินเราไม่ฟุ้งกว่าที่จะรักษาเลยที่จะรักษาน่าเลยลองได้ไหมบุญเราเชิงการเราเชิงยังเราเชิงสอดูไม่ใช่ปกุยเลยเนี่ยเรื่องเนี่ยเรื่องมันเนี่ยเราที่จะสอบไปเรื่องกุโรจีฮาเลยอู้เลยเราสมัยเอ็นยังเป็นอยู่จ้ามาเปรี้ยนไปสั่งเลยสุดที่สุดปัจจัยเชื่อไหมล่ะเชื่อแต่เป็นจุดดูลูกความว่าปกุยจ้าเราที่จะรักษา บุญเราเชิงการเราเชิงดาวมาฟังมาในเสด็จปีนาทวสเสด็จดุขะเดชะในเสด็จดัดเดียพิเศษในดาวจ้าจิตตุจินชุนเยปีบะมลาลุไม่กวนทุ่ยบุรุษเชียวดาวจ้าที่ดาวปานในดาวจ้าการมาลุที่ดาวลีกาลุจินในเสด็จดัดดาวจ้าดุขะเดชะในองค์ดัดดาวจ้าดาวจ้าสราบิดุขะเดชะ มรณะบิดทว่าจะเอ็งจะเป็นที่ดุขะเดชะกูจะการะบาลีเลดเดชะจ้าสรามรณะบาดิสะบาลีที่เจ้าเอาไว้มีนิสัยใดจะการะมารุยันเรื่องที่เรื่องใดไม่พยายามไม่ชอบมันไม่ยินแล้วไม่ชอบจะมาไม่ยินแล้วไม่ชอบปู่ย่าปู่ก็ตัวฟูดมีอารมณ์ก็จะไม่ชอบไม่ชอบกูลองบีอวังเตียงลุกเตสุราเชียง ดูการเดชะพ่อจ้ะยาดำไปเอเมนิสต์ตัวเจ้าสระตีโจดูการเดชะนิสต์ขันยาตัวเจ้าเลยดูการเดชะนิสต์ตัวเจ้าเลยการเดชะที่การมาดูที่ขันยาจีเรามาจีสระปาบิริกาละอุ้งลูกตาเดียดเดียวลูกตาเดียปานีรอขันยาดำเนี่ยปกุฎีอุจินรุเนจิมวะบาลุย Tijin Zhu Ne. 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 Tijin Zhu Ne.
สกาธรรมนี่มะก้องบุไส้เสร็จแม้ขันธ์ญาติเบลุมาเลยซ้ําครับตะโบจ้าครับถ้าเป็นสรามรณอุปาทิสสาทุกข์ทิสสาเอ็งดาเป็นสรามรณนี่ทุกข์ทิสสาผิดแก่เลยชื่นๆทุกข์ผิดจ้องเสียอูมาครับไม่ใช่เลยล่ะทุกข์ทิสสาผิดแก่တော့บาเสียมั้ยทุกข์ผิดจ้องเสียတော့อ๋อดิบักก็ตะคู่ชะไล่ ဒဂါရမရဒီဘက်ကတခုကြည့်ပါတဲ့ဒါဘာလို့မလုံးလို့မေခွန်းထုတ်လို့ရှင်းဇာတိတပည့်ကြရင်နေမိလို့ဇရာမရဏနဲ့ဟုတ်လားအသက်ထွက်ရတယ်ဆိုတာပေါ်လာကြဇာတိပြည့်ကြရင်နေမိလို့ဇရာမရဏနဲ့အသက်ထွက်ရရှင်းကြဒါဖြင့်ဇာတိကအကြောင်းဇရာမရဏကတဘောကြ အင်းဒါဖြင့်ဒကာရမတို့ဇာတိဆိုတာပုဂ္ဂိုလ်အစဇာတိကတဘောကြပုဂ္ဂိုလ်တတ္တဝါအစပဲကပါလေပုဂ္ဂိုလ်တတ္တဝါအစဇာတိကဖြစ်ပြီးဒကာလာနေသောကြောင့်ဇာတိရှိလို့ရှိရင်ဖြင့်ဇာမရဏပြေးလို့မလို့ဘူးလောဘမလားရှင်းကြပါလားဒါဖြင့်သူကအကြောင်းသမုဒ္ဒိယသစ္စာဇာမရဏကအကျိုးဒုက္ခသစ္စာ ပေါ်ကြပါလားဇာတိကပါတဲ့အင်းဇာမရဏကဒါဖြင့်လူဘဝကြောင့်ဒီကရဇီကရဒီဆုံးမှာနတ်ဘဝကြောင့်လည်းဒါဆက်ရဒါဆက်ရဒီဆုံးမှာမှန်ပါဗျာဓမ္မဘဝရရင်ဇာတိဆက်ရပြီးတော့ပဲဆုံးမှာဓမ္မဘဝဒါဖြင့်ဓမ္မတို့ဆင်းရဲအစနဲ့ဆင်းရဲဆုံးပဲရှိမှန်ပါဗျာပေါ်ကြပါလား ဇာတိပိဒုက္ခသစ္စာမှန်ပါဆင်းရဲစဇာမရဏံပိဒုက္ခသစ္စာဒါဖြင့်ပုဂ္ဂိုလ်သတ္တဝါတွေဒီအစပါသစ္စာလဲအဆုံးပါပါအစမှာဒုက္ခသစ္စာအဆုံးမှာဒုက္ခသစ္စာဒါဖြင့်ဓမ္မတို့ခင်ဗျားတို့ကျွတ်တို့ဤဖြစ်စဉ်အားဖြင့် သစ္စာဉာဏ်မျက်လုံးတက်ပြီးကြည့်လိုက်တဲ့အခါကျတော့အစအလမကောင်းအဆုံးမအလဲရောအလဲမှာလည်းဇရာဇရာဒုက္ခသစ္စာပဲအဆုံးမရဏကအဆုံးပါပဲအစဇာတိကအဆုံးပါပဲရှင်းမလားဒါဖြင့်ဓမ္မတို့အားလုံးဓမ္မတို့ဘာများဖြစ်ခြင်းသေးတယ်လို့ဖြစ်ခြင်းတာဟုတ်လားဖြစ်ခြင်းဇာတိပါပဲဓမ္မတို့ ရှင်းမလားရှင်းပါရှင်းရှင်းပါခေါ်ကြအဲ့ဒီဇာတိသာရတဲ့ခါကျတော့ရှင်းရင်ဇရာမရဏ၄ဟူသောခေါင်းကပြောခဲ့တဲ့ဝဲကြီးလိုင်းတစ်ခုနဲ့အသက်ထွက်ရမှာပဲမထွက်ရပဲဘူးလားရှင်းကြပါလားဒါဖြင့်ဇာတိတ္တဆရာဇေယမရဏဇာတိကြောင့်ဘာဖြစ်လဲကောင်းပြီဒါဖြင့်ဇာတိကသမှုရိယသစ္စာမှန်လဲကြ ဇာတိကဇာမရဏကောင်းပြီဒါဖြင့်ဒကာဓမ္မတွေဇာတိကပါတဲ့ကောင်းပြီဇာမရဏကဒုက္ခသစ္စာဒါဒကာဓမ္မတွေအခုပါဇက်ကသေသေးချာချာပြောနိုင်တယ်ဟုတ်လားဘုရားမှန်ပါပါသေချာပြောနိုင်တဲ့ညံဒီယနေ့တရားပွဲမှာဒကာဓမ္မတွေရပါတယ်မှန်ပါပါသင်ညာရလိုက်ပါတယ် ဇာတိကပါသစ္စာတဲ့သမုဒိယသစ္စာထားလိုက်ပါတော့ခင်ဗျာသိရအကြောင်းကျိုးခွဲလိုက်တော့ဇာတိကပါပါလိုက်ရာမရဏကရှင်းမလားဒါကပရိသတ်မိရာမဲ့ပါဠိတော်သုတ္တနိပမြန်လာတဲ့အဓိပ္ပာယ်ကိုပြောနေတယ်လို့ဒကာဓမ္မတွေဖတ်ပါဇာတိကသမုဒိယသစ္စာမှန်ပါဗျာဇေယမရဏကဒုက္ခသစ္စာခင်ဗျားတို့ဝန်ထဲမှာ ဒုက္ခသမုဒိယဒုက္ခဒုက္ခလို့သိတဲ့ဉာဏ်ကမဂ္ဂသစ္စာရှင်းမလားရှင်းပါခင်ဗျားတို့ဇာတိကဉာဏ်နဲ့ပြောတာမဟုတ်လားအဲ့ဒီဉာဏ်လေးကဘာပါလိမ့်ဇာမရဏကဘာသစ္စာလဲအဲ့ဒီဒုက္ခသစ္စာကိုပြောနိုင်တဲ့ဉာဏ်လေးကအင်းဒါဖြင့်ဓမ္မတို့ သမုဒိယသစ္စာကိုလည်းခင်ဗျားတို့သိတာမဂ္ဂသစ္စာနဲ့သိတယ်။ဒုက္ခသစ္စာကိုသိတာလဲမဂ္ဂသစ္စာ။သဘောကျ။ဒါဖြင့်ဓမ္မတို့
ခင်ဗျားတို့သစ္စာဘယ်နှပါးသိသွားတယ်လို့မေခွန်းထုတ်လို့ရှင်သုံးပါးသိပါပြီဗျာမစွန့်နိုင်ဘူးလားသာတိကသာတိကသမုဒိယသစ္စာဆိုတာသိအဲ့ဒါချက်ဇာမနာကခင်ဗျားတို့ဝင်တဲ့သိလုံးလေးကဒါရင်သစ္စာဘယ်နှပါးကိုပိုင်ရ သုံးပါးကိုယ်ပိုင်ရတယ်ဆိုတာရှင်းမလားရှင်းပါဗျာ။ကောင်းပြီဒါဖြင့်ဇာတိကရမရဏလေးချုပ်ရသိမ့်ရနိဗ္ဗာန်ဆိုတာခင်ဗျားတို့ကိုယ်တိုင်ရှုပြီးသိမ့်ရမှာ။သဘောကျပါလား။ဘာလုပ်ပြီးသိမ့်ရမှာပါလဲ။ကိုယ်တိုင်ရှုပြီးတကယ်လား။ဇာတိလည်းမကောင်းဘူး။ဇာမရဏလည်းမကောင်းဘူး။အဖြစ်နဲ့အပြည့်ဖဲရှိတာပဲ။ ไอ้แกตัวเค้าเนี่ยเราผิดแปลกกูเนี่ยไม่รู้ดิผิดแปลกดิไม่ใช่หยังก้าวเลยซั่วเลยญาณลาไม่รู้เลยใช่เพียงญาติหมู่ด้วยแล้วก็ชุบมาเว้ยอกูขึ้นเลยญาติแล้วชุบมาเว้ยปริศนาญาติก็นอกมาเตราญาติแล้วชุบมาเว้ยอกูคณะก็เตราอ๋อเอ้อล่ะชุบตัวเลยใช่หยังบาติสนี่ก็ติสสารสุราปอล่ะเอ้อล่ะจังดิติสสาร 4 ဇာတိလည်းမကြိုက်တော့ဇာမရဏဖြစ်တယ်အဲ့ဒီမကြိုက်တဲ့မဉ္ဇဏမလာဘူးလေအဲ့ဒီမကြိုက်တဲ့မဉ္ဇဏလာတဲ့နေ့တပြိုင်တည်းချင်းဘုန်းကြီးတို့ဒကာရမတွေမှာဇာတိသမုဒ္ဒရာလည်းချုပ်ဇရာမရဏဒုက္ခရောချုပ်ပါဒါရင်ဘုရားတို့ပြိဋိဘံစံတယ်ဆိုတာဘာပါလဲမလို့ဆိုတော့ဩော်ဒီနှစ်ခုချုပ်သွားတာဇာတိလည်းချုပ် ဇာမရဏကဲကျေတော့ဥပဒနာညာနဲ့သွန်လိုက်တော့အဖြစ်လဲချုပ်အပြည့်တွေရောအဲ့ဒီဖြစ်ပြတွေ့ချုပ်ငင်းရုပ်သိမ်းရဘာခေါ်ရဇာယံဥပဒနာရှုတဲ့ပုဂ္ဂိုလ်များဖြစ်ပြဆုံးမလားဟေလို့ဆရာဘုန်းကြီးကမေးလိုက်ရှိမေးလည်းမလားဒါကြောင့်ချုပ်အောင်ရှုလိုက်စမ်းပါလို့ခန္ဓာထဲမှာစိတ်ဖြစ်ပြရှုရှုသွန်ရှုရုပ်ပြပြရှုတဲ့ပုဂ္ဂိုလ်က ရှင်လည်းမတွေ့တော့ပါဘူးဆိုလို့ရှိရင်ဒကာဓမ္မတို့ညီရောတာပေါ်တာပဲရှင်းမလားကောင်းပြီဒီဥစ္စာကအလုစကံလေးအင်းငယ်ထဲတာပါပရိသတ်သောဥပကအများကြီးကြံပါသေးတယ်ဇာတိကိုလက်သက်ရှာကြစို့ဥလာဘူးတို့ဒကာသိုက်ဒကာဓမ္မတို့ဘာလက်သက်ရှာမယ်ထင်တော့ ဇာတိရက်သက်ရှာတဲ့ခါကြလို့ရှင်းမယ်ဇာတိဒီဘယ်ကလာပါလိမလဲတော့မျိုးဘုံမလို့ဘူးလားလို့တော့မင်းကကံကလာတယ်ကံကောင်းတော့ပြိတ္တိနေကိုဗျာကံကြောင့်ပြိတ္တိနေကျတော့ကာယကံဝစီကံမနောကံဒီဟုဆိုကာမဘဝကြောင့်ပါဖြစ်တယ်သဘောကျကာမဘဝကြောင့်ကာမဘဝကြောင့်ကာယပရိစ္ဆေသမုပ္ပါဒ်ပေါ်ဗလားပေါ်ပါဗျာဘဝဖြစ်เสีย ဇာတိပစ္စယောအော်ဒီလိုသွားနေတာပါလားဆိုတာပေါ်လာကြပေါ်လာပါကောင်းပြီဒါဖြင့်ဒကာဓမ္မတို့ဒီဘက်သုံးခုကကာယကံဝစီကံမနောကံရှင်းမလားရှင်းပါကာယကံဝစီကံမနောကံဆိုတာပေါ်ကြပေါ်ပါအေးဒါဖြင့်ကာမဘဝဖြစ်เสียဇာတိဖြစ်เสียကောင်းပြီဒီလိုထောက်လိုက်တဲ့အခါကျတော့ကာမဘဝကအကြောင်းတမှုတရားရှင်းမလား ဇာတိကအကျိုးဒုက္ခဒါကြောင့်ဇာတိပိဒုက္ခသစ္စာဆိုတော့ဒီကနေ့ထောက်မှာဖြစ်တယ်။ရင်းနေမလား။အကြောင်းကနေထောက်တော့မှအကျိုးဖြစ်တော့မှသူဘာသစ္စာဖြစ်သွား။ကာမဘဝကသမုဒိယသစ္စာဇာတိကသေသေးချာချာမှခင်ဗျားတို့သိထားတာနဲ့တခြားရှိသေသေးချာချာမှပါရဂရမတို့နောက်ဆုံးတွေးလာတဲ့တရားတည်းရ။ ကာမဘဝကြောင့်ဘာဖြစ်လဲ။ဒါဖြင့်သူကအကြောင်းသူကအကျိုးမလဲဘူးလား။ဒါကအကြောင်းဆိုရင်သမှုတရားကြီးမှာဒီသုံးခုကဘာသစ္စာလဲ။အဲအကြောင်းသမှုတရားသစ္စာဒီဇာတိကဒါဖြင့်ဒကာရမလေးတဲ့။အင်းဒီကံကြောင့်ဒီအကျိုးပေးနေတာပဲ။ဆိုရိုက်ပါလား။ဒီကံကြောင့်ဒီအကျိုးပေးတာ။ ဒီကြိုးပေးတာပဲဆိုတာသဘောကျကောင်းပြီဒါဖြင့်သူကသမုဒိယသစ္စာကမ္မဘဝကဘာလဲအဲဇာတိက
อโจดุขะทิสสาสรอปอบล่ะเตสิชาชาหมัดบาถ้าเพียงทิสสาเป็นตะบาติตัวเพียงโกติลงในบาสรจักได้ภิกขังและชุบเหมือนฉะนั้นทิสสาดีก็ไม่ชุบถ้าจังศีรณากูแลเอยุบะตินศีรณาโลกิตระตินศีรณาโลกิสุบิศีรณากูแลผิดเป็ดชุบกังกูแลผิดเป็ดชุบกว่าพะย่ะก็ฮ้อเลยสิบาเด้บาจ๊ะ ဒါကြောင့်ဒီဖြစ်တဲ့ရှုလိုက်လို့ဒီသူဖြစ်ရှုလိုက်လို့ရှင်းဖြင့်သူ့ကိုမောင်းသူ့ကိုဆုံးရင်လည်းဇာတိလာပါဦးမလားသဘောကျဗလားကောင်းပြီဒါတွေကထမှန်ဆိုးတဲ့အတွက်ဒကာရမတွေကာမဘောဝဘေကလာသရုံဥပါရဏဖြစ်เสียကာမဘောဟုကိုက်ဗလားဥပါရဏဖြစ်เสีย เออเค้าเรียกยาวิทยาจ้ะบวบ่ยาอุปาทานะปิเสียเออตื้อๆชาชื่อก็กันนี่ขึ้นเลยลูกกามบวบใช่มั้ยล่ะอุลากูเลยชินน่ะชินมั้ยครับดาเพียงบวบปิเสียบั้นน่ะสู้จังอุปาทานะปิเสียบั้นน่ะสู้มั้ยทุ่งหลานได้สู้ไล่ไปแล้วอุปาทานะปิเสียบวบเว้ยแต่ไม่ติดมาสู้ลูกกันพอเปล่าไล่ ရှင်းမလားဒါပြန်ဒကာရမတို့ဒီဥပါဒံကြောင့်ကံဒီဖြစ်လာမစုံနိုင်ဘူးလားဥပါဒံကြောင့်ကံဒီဖြစ်လာတယ်ဆိုတာသဘောကျကောင်းပြီဒါပြန်ဥပါဒံကသမှုရိယသစ္စာကံကအဲကံကဒုက္ခသစ္စာပေါ်ဗလားကံလုံနေကံလုံတုံးတာလည်းခင်ဗျားတို့ကိုယ်ရှင်ရှင်စိတ်ရှင်ရှင်မလာရဘူးလား ဒါကြောင့်ဥပါဒေသဆုံးမယ်ဒါပြန်ဥပါဒံကပါသစ္စာကံကရှင်းမလားကဲဒါပြန်ဒကာရမတို့ဒါဟောပြီးသားဖြစ်လို့ဖတ်တူတူနဲ့ပဲသွားပါဦးမယ်ဥပါဒံဘယ်ကလာကြုံဘ누구ကြောင့်ဖြစ်တဲ့ုံဆိုတဲ့မေကုံမထုတ်ရပါဘူးထုတ်လိုက်တော့ပါလာပြပါလေတဏှာပဲလာတဲ့ ตนาปิเสยอุปาทาอุปาทานะปิเสยบวบวะปิเสยชาติญาติปิเสยตบอจักบ่ล่ะทีนี้ท้องละเปลี่ยนเนาะตนาก็ตมุริยาทิสสาอุปาทานก็ทุกขทิสสาตนาก็จองอุปาทานก็ทุกข์ก็นี้ดาเนี่ยนอกสุขเกลาดอกดาริกงทุกข์ยินผิดปุล่ะถ้าอย่างปริชาสงฆ์อุปมาเอวะเมตัสสะเกวละตะทุกขขันธะตะสอตะคูลงทุกขทิสสาจีกว่า ရအောင်မူတာပေါ်ဗလားတခုလုံးပါသစ္စာတဲ့ရှင်းမလားရှင်းမလားနောက်ဆုံးပြေးမှာပေါ်တယ်မှန်ပါဗျာနမောရင်ပေါ်ပါပေါ်ပါကောင်းပြီဒါပြန်ဒကာရမတို့ဒီတဏှာပဲကလာပါလိမ့်မလို့ဝေဒနာကလာဒကာရမတို့တဏှာပဲကလာတော့ဝေဒနာရှိရင်တဏှာလာမှာပဲမှန်ပါဗျာတပည့်ကြဝေဒနာရှိရင် တဏှာလာမှာပဲဒုက္ခဝေဒနာပြည့်စရာတဏှာပဲဒုက္ခရောက်တဲ့ပုဂ္ဂိုလ်ကပျောက်ရှင်တဲ့တဏှာလာတာပဲမလာဘူးလားဒုက္ခရောက်တဲ့ပုဂ္ဂိုလ်ပျောက်ရှင်တဲ့တဏှာရှင်းတဲ့ပုဂ္ဂိုလ်ငွေရရှင်တဲ့တဏှာဘောဓဘံတရာကနာခံဖြစ်ကျင်လာလဲရှင်းမလားဒါဖြင့်တဏှာမတတ်တွေ့ကာလပတ်လုံး ဒကာရမတို့သမှုရိယသစ္စာချုပ်ပါမချုပ်သေးဘူးဒီဘက်ကဒုက္ခတွေအစဉ်အဆက်တိုင်းမသွားပဲဘူးလားသွားမှာသွားပါရှင်းမလားဒါကြောင့်ဒကာရမတို့ဒီနေရာမှာနေတိုင်းပြောတယ်မှန်ပါဘုရားဖယားပွင့်တယ်မပြောဘူးလားပြောပါဘူးဝေဒနာနဲ့တဏှာကြပါတဲ့ဘုရားပါဘောဓဘံပွင့်ရင်ရောဒကာရမကဖြစ်ပွင့်ရင်ရော นาคาဖြစ်ပွင့်ရင်ဇဟန္တာဖြစ်ခြင်းဝေဒနာနဲ့တဏှာကြမှာဖြစ်ရတရားတော်နည်းမရှိဘူးဆိုတာပေါ်လာဗလားဒါကြောင့်သောတာပန်ဘယ်နေရာတည်ပါလိမ့်မလို့ဆိုတာလဲဝေဒနာနဲ့တဏှာကြမှန်ပါဘုရားယဉ်နေလားယဉ်ပါဘုရားဘယ်နေရာဖြစ်ပါလိမ့်မလဲဆိုတာရောဝေဒနာနဲ့တဏှာကြမှန်ပါဘုရားပေါ်လားပေါ်ပါဘုရားကောင်းပြီဒါဖြင့်ဒကာဓမ္မတွေကိုဝိပဿနာလုပ်တဲ့ဒကာဓမ္မတွေမှာ
ทุกขเวทนาทุกขเวทนาอุปเปกขเวทนาโหลขันธ์5ก็ได้มาตรงนี้อเล่ปันน่ะจ้องไต่ใส่ได้บ่พอล่ะพอล่ะกูเวทนามันชุบเน่มันไม่ใช่ชุบเวทนาชุบไม่ใช่ด้วยไกลๆกันธรรมะทุกขเวทนานี่พอล่ะแล้วกูก็มาชันตาลงนี่วันเนี่ยมาวันตาลงนี่ทุกขเวทนาพอล่ะเอ้อล่ะชุบไม่ใช่ด้วยจ้ะชุบครับถ้าเป็นไม่ใช่หรอกว่าก็มั้ย ไม่ใช่มันดีอ่ะไม่ใช่อนิจจังเราก็ไม่กล้ามาเลยคุณไม่ใช่ดาก็ไม่ใช่มันดีดาก็ดีตนาลาเรียไม่ใช่อุปาทานไม่ใช่เอ็นซาดีไม่ใช่เสียมรณะไม่ใช่เอ็นพยาธิกาเลยสิทีนี้อาการนี้ปิริกาละดิเบอาจารย์นี่ตัดไล่จ้ากูมาบ่ล่ะ ดีนอกบ่ได้ตัดตัวละตะโบจ้ะเชื่อมล่ะเชื่อมกองนี้ดาภิเวทนากูไม่ชุบเนี่ยดกาธรรมะเวทนาบ่ได้ชินเวทนากูไส้จิติเวทนาละแม้นเป็ดมาล่ะสุดาไส้จิมาจิไล่ได้กะบาเนี่ยเป็ดจ๋ามะเรียวดาภิเป็ดจ๋าก็บาขอจ้ะเป็ดจ๋าเป็ดมั่งดีดาเอ้ยแม้กะดีดกาธรรมะรู้ ตนาหูเตสิบาเรสรุปตุนอกกะตนาลาเรยะดาเป็นดิเวรณาลาเรขันธ์การมะเรกะไม่ชุบแน่เนาะเวรณาติเสียตนาติเสียอุปาทานติเสียอุปาทานติเสียบวะบวะติเสียสาติติเสียแล้วก็ไม่ชุบแต่ปกโกลั้นสิตะบอดจ้ะบรรลุลั้นเสียมาเลยไม่ชุบแต่ปกโกอีลั้นสิ ဒါပြန်ဝေဒနာဝါဒခန္ဓာကိုယ်တော်ကြာဒုက္ခဘောပြာမိတော်ကြာဒုက္ခဘောပြာမိတော်တော်ကြာဥပ္ပခါဘောပြာမိဒဂါရမတို့မရှိမိကြဘူးဆိုလို့ရှိရင်ဒနာကလိုက်လိုက်လို့ရှိရင်ဖြင့်ဒဂါရမတို့ဒီဥပါဒံလာတော့မှာပဲကံကောဒါတိဒရာမရဏဒါပြန်မရှိတဲ့ပုဂ္ဂိုလ်ဟာတန်ခရာရှိပြီရှိုးတယ်ပုဂ္ဂိုလ်ကြတော့ဘောဒဂါရမတို့ อนิจจังเนี่ยแม้กะนคุเลยเว้ยสิตบอดจ้ะกาวนี่ดาภิเวทนาลาลาบาละวะผิดๆชุไล่တော့กูผิดๆกาอนิจจังชุดากะไม่ชุบได้ยังเวทนาผิดเสียตนาผิดเสียอุปาทานผิดเสียบวชผิดเสียญาติผิดเสียตบอดจ้ะ ဒါဖြင့်ဒကာရမတို့ခမည်းတို့ဒီအလုပ်ကိုမလုပ်တော့ပါဘူးဆိုလို့ရှိရင်ဖြင့်ဒီဝဲတဲ့ကိုလည်းရောက်ချင်လို့ဒီငါးရဲ့ငရားလေးဧစာတွေကိုရှင်းပြလိုင်းတော်တို့ဖြစ်နေမှုကောဘာမရာရေရင်ကြီးတဲ့မာလည်းနေခြင်းလို့ဆိုရင်ရှင်းပြဒါပြအလုပ်မလုပ်လို့ရှိရင်ပြတ်ပါပြတ်ပါဒါရင်ပြတ်ခြင်းဒကာရမတို့ဒီလိုလုပ်ပါသဘောကျ ကောင်းပြီဒါဖြင့်ဝေဒနာကြောင့်တဏှာဖြစ်တယ်ဝေဒနာကသမှုရိယာဖြစ်တယ်တဏှာကရှင်းမလားဝေဒနာကသမှုရိယာဖြစ်တယ်တဏှာကဒါကရှင်သာရိပုတ္တရာဟောနေတဲ့ဟုတ်တယ်တဲ့ဒကာဓမ္မတို့ဒါအကြောင်းတရားတော့မှတ်ပါတယ်ဒါကြောင့်အကြောင်းသမှုရိယာလို့ဆိုလိုက်ဝေဒနာကအကြောင်းသမှုရိယာ တဏှာကနောက်မှာပေါ်ရတဲ့အကျိုးဒုက္ခရှင်းမလားနေရာကြလားဘာဘာဟောဓမ္မတို့ဒီဝေဒနာဘယ်ကလာပါလိမ့်မလဲဆိုတော့မေကွန်ကထုတ်ဖို့မလိုဘူးလားအင်းဘယ်ကလာပါလိမ့်ဟောဓမ္မတို့အင်းဓမ္မတို့ဖတ်တာလာတယ်ဖတ်တာဆိုတဲ့ဓမ္မကလာတယ်ဆိုတာသဘောကျဖတ်တာလာတော့ဖတ်တာဆိုတာတွေးကြည့်တတ်တဲ့တရား ဖတ်တာဆိုတာဘာပါလဲတွေးထီတော်တဲ့တရားလို့ဆိုတာကျင့်ရပါလားတွေးထီတဲ့ပုဂ္ဂိုလ်ကြီးဓမ္မတို့ကောင်းမကောင်းမယွေးပဲဒါပြန်ဖတ်တာပြစရာတွေးထီလို့အကောင်းဆုံးကိုဝေဖန်တယ်ဝေပါမလားဓမ္မတို့အခြေအကူစမ်းသတ်တာဒီဖတ်တာအဲသူတို့ကောင်းတယ်ပါလို့ကောင်းတယ်ဆိုတာကစမ်းသတ်တာက အကောင်းငယ်ဆိုးတဲ့ပြောလာတာကသဘောကျဒါပြန်ဖတ်တာပြစရာရှင်းမလားဒါပြန်ဒကာဓမ္မတို့ဒီဖတ်တာကိုဝိပဿနာရေးဖတ်တာကသမှုရိယာပြစ္စာ
เวรนาละนอกสุตวานอกสุตวาตะกาตะยะชิงเงินมัดดิกุมชุบบาชิงเงินมัดดิโกกุมชุบบาพระธรรมเทศยาพระธรรมกะบาเทศยาตะมุริยาเทศยาชิงเงินมัดดิโกกุมชุบบาสานะมะตุกุฏะอะลุกุปะเนละวาสายัตตะขะนะตะบากะเสมละพระธรรมกะบาเทศยาพระธรรมเจ้าตะกาตะยะเวรนาผิด เออพระธรรมก็อาจารย์นี่อาจารย์ผู้ด้วยสมุทัยอาจารย์มาเวรณาก็บาเทศารมเสียมล่ะกองนี้ล่ะภิญพระธรรมกะสมุทัยอาจารย์เวรณาก็ทุกขะเทศาสุรบ่ล่ะถ้าจังเอวะเปตัตตะเกวละตะทุกขะขันธ์ล่ะไม่รู้ฐานกูลงทุกขะนี่หมัดท้าลูกไม่ป่าวล่ะเอ้ยป่าดาวเค้าเนี่ยก็ไม่ท้วยมีทีโลอาจารย์อยู่ไม่เวรบาลูกไม่ท้วยมีล่ะ บ่ล่ะถ้าจังชีตรงน้องนี่กุ่มชอบป่าสุราดิผู้นี้ก็ผ่องไคหน่าหมู่เค้าเนี่ยรู้น้ำมาเลยลูกทุกข์ฤอกุมารุเปล่าได้สิก็ญาณไม่เอาลูกสกาไตผิดสวยอ่ะมาครับอสงอยู่ที่เอวะเมตตะตะเกวละตะทุกข์ขันธะตะทุกข์สุจีกว่าได้ทั้งนั้นมาครับไม่สู้ล่ะถ้าจังนอกสุ้ยด้อมมาทุกข์สุจีผิดล่ะได้สระบ่ล่ะตบะจ๋าล่ะ ภาษาภาษาเจ้าเวรณาละเสียมล่ะกายดาเพียงตื้อเนี่ยปกกว่ากองสู้ไปบันเลยสระก็เสียมล่ะกองนี้ตะคาตัวบางธรรมะดิภาษาเบิกละบาเล่มเลยลูกเมืองทุบจอกสู้ตะละตะละตะละจังนะเอ้ตะละนะสระชอบกูสิเมลุงนานาคองเลยกูสึกบ่ล่ะ ญะลุงนานาก้องเลยากูสึกกูบาขอจักมั้ยเออตะละนะสระ6ขุถ้าละนะบาเวบาลีหลุเนาะญะลุงนานาก้องกูสึกกูบาขอจักมั้ยตะละนะพิเศษอ่ะถ้าต่อไม่ผิดหรอกทีโหลจ้ะตะละนะก็บาเทศาเลยผิดหรอกถ้าต่อธรรมทุกข์สุจิผิดป่ะยิ้มมีล่ะ ကောင်းပြီဒီနေ့ခက်ကြဲကြဲလေးနဲ့ပဲပြိဿမုပ္ပါကိုနောက်မှဝေဖန်ရအောင်လို့ဒကာဓမ္မတွေခက်ကြဲကြဲနဲ့သွားလိုက်ပါသေးတယ်ဒီသွားလာရနာဘယ်ကလာပါလိမ့်မလဲဆိုတာတွေးပါဦးနာယုတ်ရှိလို့ပေါ်လာတယ်နာယုတ်ရှိလို့နာမေယုတ်ရှိလို့ခင်ဗျာမျက်စိနာနာကောင်းခရာကိုစိတ်ပေါ်နာယုတ်မရှိဘူးဒါပြန်နာယုတ်ကဘာပါလိမ့်ပါလာရနာက ဟုတ်လားဒီလိုသိသိသွားမှာဒီလိုသိမှသာရင်သစ္စာသိတယ်အိဗေရောက်သစ္စာသိမှတခါတိုက်လို့ဥလာဘူးလို့မဉဏ်ဖြစ်မှာနော်မှန်ပါဘူးရှောက်ရွံ့နေလို့တော့မဖြစ်ဘူးမဖြစ်နိုင်ဘူးဆိုတော့ဂျေနပလာဂျေနပလာကောင်းပြီဒါဖြင့်ဒီနာယုတ်ပဲကလာပါလိမ့်မယ်ဝိညာဉ်ဆိုတာပြိဋိဘိဉ္ဉေမိပြိဋိဘိဉ္ဉေမိရင်နာယုတ်ကပေါ်ပြီဦးလား นายกล่าเลยสิอเมสินานาคองกูสิทธิ์สุดแล้วตัดละนะฮะเชื่อมล่ะไอ้ดิบักก็เลยสินานไม่ท้อเลยล่ะครับดาเพียงดิบักมากูนอกสุด้วยเลยก็ดีจ้องดาดิทุกข์นี้ไม่ผิดแก่กูล่ะเชื่อมล่ะเชื่อมดาเพียงเอวะเมตตะตะเกวละตะทุกข์ขันธะตะมิ้นุปริสะตะมุปุงตะคูลงทุกข์ทิสสาสิเวกว่าสระบ่ล่ะครับเชื่อมล่ะเชื่อมกองนี้ดาเพียงดกาธรรมะโหวิญญ์เป๋ก็ล่ะครับ သင်္ခါရကလားကာယသင်္ခါရဝစီသင်္ခါရဟုတ်လားစိတ်တသင်္ခါရဆိုတော့သင်္ခါရသုံးမျိုးရှိဘူးလားရှင်းကြပါလားဘယ်တော့လာပါလိမ့်သင်္ခါရကလာတယ်ဆိုတော့ပေါ်ပါလားနေရကြအဲ့ဒီသင်္ခါရဆိုတာခင်ဗျားတို့လူတာတန်းတာပေးတာကန်းတာပြိတိနေခြင်းလို့ လူသာတန်းတာပေးတာကန်းတာဖူးသေးဒီဘုံဘဝတောင်းတာပြီးလောက်တာဘာဖြစ်ရှင်ညာဖြစ်ရှင်လောက်တဲ့အလောက်ဖူးသေးတာသင်္ခါရကြီးမှလားသင်္ခါရကဘာသစ္စာတော့ဝိညာဉ်ကဝိညာဉ်ဆိုတော့ပြိဋ္ဌာန်နေတာဒကာရမတွေတပည့်ကြကောင်းပြီဒါဖြင့်အိကြလာတဲ့ဒကာရမတွေဒီတိုင်းနဲ့မှတ်ကြပါဗျာမှန်ပါမရရင်ဒီလိုပဲကိုင်းဒီလိုပါတော့ချက်ကြည့်ပြီးပါ ဒီသင်္ခါရသုံးခုဟာငုံတမှုဘိမှုကာမှုဘုံဘဝတောင်းတာပြီးဒီကာလလောက်ကြတဲ့သင်္ခါရဟာဘယ်ကလာဝိညာဉ်ကလာဒါပြန်အဝိဇ္ဇာကသမှုရိယသစ္စာ
ရှင်းမလားပေါင်းလိုက်တဲ့အခါကျတော့ဒကာဓမ္မတို့7ခုရှိပြီလေဒီ2 3 4 5 6 7 9 10 11 ပရိစ္ဆေသုံးဥပါယ်7ပါးဆိုတာပြီလားပြီတော့ရှင်းပဲဟုတ်သေးကပါဆိုကြမယ်ဘုရားဘုရားဘင်းဒီတခုကပါတော့ဘုရားရှင်းမလားကောင်းပြီဒါဖြင့် ဒီဝိဇ္ဇာတွေဒကာဓမ္မတွေယခုအချိန်မှာသမှုရရသစ္စာဖြစ်တယ်။မှန်ပါဘူး။ဝိဇ္ဇာကြောင့်သင်္ခါရဖြစ်ဘူးလား။ဖြစ်ပါဘူး။သင်္ခါရကြောင့်ဝိညာဉ်ကြောင့်နာယုတ်ကြောင့်ကာလကဏကြောင့်ဖက်ကကြောင့်ဝေဒနာကြောင့်သနာကြောင့်ဥပါဒံကြောင့်ဘဝကြောင့်ဇာတိကြောင့်ခန္ဓာ5ဖြစ်သွား။ ဆရာဘာဖြစ်သွားလဲဆိုတော့ဒကာဓမ္မတို့ဒါကပရိစ္ဆေသမုပ္ပါဒ်ကြီးဖြစ်စဉ်ကိုပြလိုက်ပါတယ်မှန်ပါပါပရိစ္ဆေသမုပ္ပါဒ်ဝိုင်းပုံကိုသတိထားပါအောင်ဝိုင်းပုံကိုသတိထားပါအောင်ဒကာဓမ္မတို့ဝိုင်းပုံကဘာပါလိမ့်မလဲလို့မေကွန်းထုတ်လို့ရှင်းရင်ဖြင့်ဘုန်းကြီးဒကာဓမ္မတွေနိုင်ဇာနမရဏဆိုတာဒီပုဂ္ဂိုလ်ကတန်ဖိုးရခီးတယ်ပေါ့လား အခုတန်းကြီးကတန်းကြီးခရီးကန်းနေတာနော်ဟုတ်ပါဘူးကဲဒီဘောကဇာတိပြီးတော့အနာခွဲလိုက်အောင်ဒီနေ့ပေချာချာမှတ်ကြဒကာဓမ္မတို့ဒီသုံးခုကအနာကတော့မှတ်လိုက်ပါပါဒီသုံးခုကဟောကြမယ်ပါပါဒါဖြင့်ဇာယတိနဲ့ဇရာမရဏဘာခေါ်ကြမယ်အနာကဟောဒီဒုတိယတဏှာဥပါဒံကံ ဒါဒီမနေ့ကပြောခဲ့တယ်အနာကအကြောင်းကာလအဖြင့်ပြစ္ဆုတ်ပံကာလအကြောင်းအဖြင့်ဖြစ်နေတဲ့ကာလကပြစ္ဆုတ်ပံကာလတဘောကြအကြောင်းအဖြင့်ကာလအဖြင့်ပြစ္ဆုတ်ပံကာလလို့မှယခုကာလယခုလုံနေတာရှင်းမလားဒါဖြင့်ဓမ္မတို့ဒီလိုပဲခွဲကြပါဦးလို့တဲ့ ဝိဇ္ဇာသင်္ခါရတဘောကြလားတိစကံနှစ်ကြာပါပါလေအဲ့ဓာဒီကားလို့ဆိုလို့ရှိရင်ဒကာဓမ္မတွေမှတ်လိုက်အတိတ်ဘဝဝိဇ္ဇာနဲ့သင်္ခါရပါပါလေဒါဖြင့်ဝိညာဉ်နာယုတ်သာရဏဖသဝေဒနာသနာဥပါဒံကံဒါပြစ္ဆုတ်ပံဘဝရှင်းမလားဒါလေးပြန်မှတ်ပြအောင်မှတ်ပါ ဒါရိုက်နေပြီးတော့နားလည်မှရှေ့ရှေ့ရမှာဖြစ်ပါလေဒကာဓမ္မတို့ဒီသုံးခုကဇရာမရဏကဇာတိဇရာမရဏကဘယ်ဘဝပါလိမ့်ဝိညာဉ်ကအစကံဆုံးဘယ်ဘဝပါလိမ့်ဝိညာဉ်နဲ့သင်္ခါရကဒါဖြင့်ဒီဘက်ကအတိတ်ဘဝဒီအလေကြီးကဒီဆုံးကဘဝဘယ်နှပါးဆက်ပြတာလဲဘဝ၃ပါးဆက်ပြ ရှင်းရပါဆက်ပြဒါဖြင့်ခမည်းတော်ဒီဘုရားသုံးပါးဆက်ပြတာကိုပရိစ္ဆေသမုပ္ပါလို့မှတ်ရမှန်ပါရှင်းမလားရှင်းပါဒါဖြင့်ဓမ္မတို့ခမည်းတော်ရာဝိသဘောမှာကာလအပြည့်နဲ့ဝေဖန်တတ်တဲ့ဓမ္မတွေဖြစ်နေသောကြောင့်ပြန်ပြီးဓမ္မတို့ပရိစ္ဆေသမုပ္ပါဆေရဟဖြစ်ပုံကိုပြပါမယ် ဒကာဓမ္မတို့ဘာပြမယ်ကျင်းတော့ဆေဟလိုလေဘုံကိုပြမယ်လို့ဆိုတာသေချာမှတ်စမ်းပါဘာပြမှာလဲဆေဟလိုလေဘုံပြရမယ်ဆိုတော့ဒီလိုဝိုင်းရတယ်ဒကာဓမ္မတို့ကံကဒီပဲရောက်လာတဲ့ဇာတိဒီဘက်ကသရမရဏဘောကြ ဒီကဝိဇ္ဇာနဲ့သင်္ခါရအဝိဇ္ဇာသင်္ခါရဆိုသိပြီမဟုတ်လားနကောပြထားတဲ့ဓမ္မတွေမရှင်းသေးဘူးလားကောင်းပြီဒီပုဂ္ဂိုလ်တန်မြတ်ခရီးတယ်မသေးဘူးလားသေမလားအနာဂတ်ဘဝမှာမသေးသေးဘူးလားသေတဲ့ခါကျခရီးတဲ့သေတာမဉဏ်ရတာဟုတ်ကြလားသေခါနီးမှာတဲ့သူဒီဇရာမရဏသမားဟာဓမ္မတို့သူသိရမယ်အတွက်သွေးရင် ဆိုရင်တော့ကဗျာပါရမလာဘူးလားဒါဖြင့်ဒီထဲမှာသောကလာလိမ့်မယ်တဲ့သူသေးကနေမှာ
But it is wow. And look at all of that. What are you? They are new by La Valley. Look at all of that. Upayasa. They are new by La Valley. Look at all of that. Look at all of that. Upayasa. So they are new by La Valley. Shimla. By La Valley. Any book would eat it. That is chick on that, my chick on that. Put all two months. Chick on that, my little chin. What is that? That is a Madeiro kid. What is that? Madeiro kiddo. Talk of you, I do got Domina, that is my God, and Maria, Malibau. Hola. Adwa, so that, Wiza. Adwa, leave her when. What is that? ဘောကြဘောကဘေးဒီဝါဒုက္ခဒေါမနသံနဲ့ဒေရပုဂ္ဂိုလ်မှာအာသောမလာဘူးလားမလာပါဘူးကာမသောဘောသောဒိဋ္ဌသောဝိဇ္ဇသောဆိုတဲ့အာသောတရားလေးပါမလာဘူးလားအဲ့ဒီအာသောတရားလေးပါကဒီနေရာမှာလာသောကြောင့်တရားဓမ္မတွေဒီအာသောကြောင့်ဟောဒီဘက်ကငဘူကရှင်းနေဝိဇ္ဇာပြန်ဆက်အာသောသမုဒိယဝိဇ္ဇာသမုဒိယရေးမိလားအာသောသမုဒိယဝိဇ္ဇာပြည့်စရာသင်္ခါရပြည့်စရာ မဝိုင်းသေးဘူးလားနောက်တော့ကဘယ်လိုနေခဲ့ရလဲဆိုတော့ပေါ်ပြီပေါ်ပါရှင်းမလားအစကိုရှာတွေ့သေးတယ်ရှင်းပါဒါကြောင့်သတ္တဝါအစငါဖျားရှာမှုတွေ့ဘူးတဲ့ရင်းနေဗလားခင်ဗျားတို့ဖြစ်တဲ့အစကိုရှာမှုရှာမှုတရားတော့တွေ့တယ်ကွာတဲ့ပုဂ္ဂိုလ်အစတော့ရှာမှုတွေ့ရှင်းမလားတရားတော့ရှင်းပါဘူးပုဂ္ဂိုလ်အစရှာမှုပုဂ္ဂိုလ်အစကကြောက်လို့ဖြစ်နေ မတွေ့ဆန်းဘူးကြောက်ကြလားဘုဂ္ဂိုလ်စကကြောက်လို့ဖြစ်နေတာအစရှာသေးလားတရားအစတော့ငါသိပါတယ်တဲ့အဝိဇ္ဇာနဲ့တဏှာစတာဘုဂ္ဂိုလ်အစတော့ငါမသိဘူးရင်းနေကြလားဘယ်လောက်ထိအောင်ရှည်တယ်ဆိုတာပေါ်လာကြလားဒါပြန်တရားဓမ္မတွေနောက်ဆုံးကဘယ်လိုနေခဲ့ရသလုံးဆိုတာပေါ်သေးဘူးလားပေါ်ပါဘူးအဝိဇ္ဇာကြောင့် သင်္ခါရကြောင့်ဝိညာဉ်ကြောင့်ဉာဏ်ရောက်ကြောင့်ဘာလည်းနာကြောင့်ဖတ်ကြောင့်ဝေဒနာကြောင့်တဏှာကြောင့်ဥပါဒံကြောင့်အေကာမဘဝပဲကာမဘဝကြောင့်ဓာတိကြောင့်ဉာဏ်မနာအချိန်မှာသောကပရိဝါဒုက္ခဒေါမနတာဥပါဒဝိုင်းလာတာပဲဝိုင်းတော့အာဝဝဲမလာဘူးလားအာဝဝကြောင့်ဘာဖြစ်ပြန်ဝိညာဉ်ဖြစ်ပြန်တော့ ကဲဝိုင်းနေဦးလားဝိုင်းပါဘူးဘယ်တော့ခင်ဗျားတို့နောက်တုန်းကနေခဲ့ရတာအီတိုင်းပဲလို့သာမှတ်ပြီးဒီလိုဆရာကောင်းမှမတွေ့သေးဘူးဆိုဘယ်နေရာဖြစ်မယ်လို့မသိပါဘူးသိကြပါမလားသိပါဘူးနောက်တုန်းကတပည့်တော်ဘယ်လိုနေခဲ့ရတော့ဟောဒီအဝိုင်းပေါ်လျှောက်ပြေးတယ်ဗျာခင်ဗျားခင်ဗျားတို့ ตนามากุเสียผู้นี้อ่ะพระโกศลเลยลงไปกาละอวัยนี้ก็ยะมาครับพอได้มั้ยตะนี่เลยฮ้อแล้วก็ไม่ปี้กูไว้เนี่ยล่ะตีละมาเบลุพระมั้ยสรุปบ่ล่ะเด้กูไว้มันบ่แล้วครับนอกต้องก็เบลุนี่แกอ่ะอวัยนี้แกชื่อกูแล้วสการะมะนี่ผ่านนี้กูไม่ปะยังเบลุตั้วจักมั้ย ကောင်းပြီဖြန်ပြီးပြလို့ရှင်းရင်ခင်ဗျားတို့ဒီအဝိဇ္ဇာသိမ့်ပြီးတဲ့ကာလသံဃာပြတ်ပြီမဆုံးနိုင်ဘူးလားရှင်းမလားကဲဒီနေ့ဒီရင်တော်ကြောင့်